መርሐባ ብኩም ሓይሳም ወሓይሳት መተቅብለት በርናምጅ ገለብ ደሐን፣ ከፎ አስመንኩም። ዲብ ክል ጅምዐት ዲብ እሊ ሰዓት እሊ ለልትቀደም እግልኩም በርናምጅ ገለብ ደሐን እንዴ ጸበጥና ማጽአምኩም ህሌና። ዲብ እሊ ናይ ዮም በርናምጅና እብ ክሱስ ክታበት ኮቪድ 19 ቱ እግል ንህደግ። ዲብ እሊ በርናምጅ እሊ ዓዝማሙ ለህሌና ዶክቶር ምሕረተአብ የማኔ ቱ። ዶክቶር ምሕረተአብ የማነ ሐኪም ዓም እንደ ገብአ፣ ዲብ እሊ በርናምጅና ዲብ ለትፈናተ አርእስ እንደ ረፍዐና ለንሀድግ ምስሎም ሐካይም ኦሮት ቱ። እብ ስሜትኩም እንደ ደገምኮ እግል ሐምዱ እፈቴ። ዲብ እሊ በርናምጅ እሊ እብ ትሉሉይ እግል ንቀድሙ ምስል ለለቡቱ ሸቁል ምስል ዲቅ ናይ ወቅት፣ ወቅት ሰበት ሀቤና እግል ሐምዱ እፈቴ። ተማም ዶክቶር፣ አወል ሰናይ ደሐን መጽአካ። ናይ ዮም አርእስና ጠብዓን ዲብ ሕማም ኮቪድ 19 ከፎ መጽእ ከፎ ልትዓደ እንዴ ኢገብእ ክታበት እግል ንህደግ ቱ። ለክታበት ናይ ኮቪድ 19 ዲብ እሊ ወቅት እሊ እብ ደረጀት ዓለምና ጠብዓን ለዐበ አርእስ ጋብእ ሀላ። ዜማ ስቱድዮ እንደ ነአቴ ክመ ርኤናሁ፣ አክባር ማጽእ ዐላ፣ ክመ ብሬኪንግ ኒውስ በህለት ቱ። ህቱመ ሽወያ እግል ንትናወሉ ቱ። ለክታበት አው ፍድኢት ዶል እምብል ክታበት ናይ ኮቪድ 19 ሌጠ እንዴ ኢገብእ፣ ለክታበት ለልብል ለፈሀም ለናዩ ሚ ቱ፣ ክታበት ዶል እምብል ከፎ ቱ ለሸቄ፣ እግል ሚ ቱ ለነፍዕ፣ ክም መእተይ እብ ክሱሱ እንዴ ሀደግና፣ ሐር ዲብ እሊ ናይ ዮም አርእስነ እግል ንእቴ ቱ፣ ከትፈደል። ሽኩረን። ጠብዓን፣ ከምሰለ ኩልናነ ለልአምሩ፣ ክታበት ሐዲስ ሓጀት ኢኮን ዲብ ተጠውር ናይ ሕክምና። እትለ ለሐልፋ 100 ሰነት ብዙሕ ዓይነት ክታባት እግል ለትፈናታ ሕማማት ልትሀየብ ዐላ። አዜ ክታበት ሚ ቱ እንደ ንብል፣ መብዝሑ ወቅት አዳም ምስል ደዋ ወክታበት ሐተ መስሉ። አዜ ክታበት ወደዋ በበይኑ ቱ። ደዋ ክም ሐመምከ ለትነስኡ ከምሰል ዳወዮት ቱ። ክታበት ላኪን እንደ ኢትሐምም ከፎ እንደ ወዴከ ምን ሕማም ዳፌዕ ቱ። ምን ሰር ለእነብት ለፈርግ ናዩ። አዜ ክታበት እንደ ንብል፣ ክታበት እብ ሐጪር ገበይ ግን ንትሃገብ ሐቆ ጋና፣ እግል ኦሮት ነፈር ወይ እግል ኦሮት ሚን አድም ክም ለሐምም ወድዩ። ክም ለሐምም ወድዩ እንደ ንብል ህሌነ፣ ላኪን፣ ያኒ፣ እንደ ሐማ ለመደረት ዲብ ነፍሱ ወዲብ ገሮቡ ለኢለመጽእ፣ ላኪን እብ ሕክምና፣ አግቡይ ናይ ሕክምና ክም ለሐምም ወድዩ። አዜ ክም ሐምም ሐቆ ወዴካሁ፣ ወድ ሚን አድም እብ ጠቢዒ ናዩ ናይ ዳፍዖት አግቡይ ሀለ እግሉ፣ እግል ሕማም። ወእግል እሊ ሕማም ለወድዩ ናይ ዳፍዖት አግቡይ፣ ለጠውሮም ናይ ዳፍዖት ኬሚካልስ፣ አንቲቦዲስ ለንብሎም፣ እሎም እግሎም ሐቆ ዲብ ነፍሱ ክም ለማዕብል ገብአ ወይ ክም ወደ ገብአ፣ አዜ ግራሁ ለናይ አባን ሕማም ዶል መጽኡ ኢለሐምምኒ ማለት። አዜ እላ ተ ለክታበት ለትትበሀል። አዜ ዲበ ክታበት ገለ ገለ አሻይር ናይለ ሕማም ለመስል፣ ከምሰል ሐዝ፣ ገለ ጥራሽ፣ ወገለ ገለ እግል ለሀለ እግሉ ቀድር፣ ላኪን ክም ለሐምም ወዲ ኢሌከ፣ ቀደም ለሕማም ዲብ ነፍሱ ምጸቱ፣ ለናይ አባን ሕማም ክም መጽአ ሄኒ፣ ለናይ አባን ሕማም መደረት ኢለመጽእ ዲቡኒ። እሊ ቱ አዜ ክታበት ለንብሉ ማለት ቱ። አዜ ብዙሕ አንዋዕ ናይ ክታበት ህላ። አዜ ምን ዐቢ ለአግቡይ ለክታበት ለልትከፋፈል ዲቡ፣ ናቹራል ለንብሉ ሀላ፣ ጠቢዒ ማለት ቱ፣ ወአርቲፊሻል ሀላ። ናቹራል ክታበት ምን ለልትበህል፣ ኦሮት ነፈር ሕማም ለሐምም። ሕማም ለሐምም ወነፍሱ ሒለት እንደ ወዳ ወመዳፍዐት እንደ ወዳ ምነ ሕማም ልትናገፍ። ግራሁ ካልኣይ መረት ለሕማም እግል ልሕመም ኢቀድርኒ ወይ ምን ለሐምምማ እብ መደረት ለለመጽእ አግቡይ እቡ ኢለሐምምኒ። እሊ ዘ ናቹራል ለንብሉ ክታበት ወይ ክትባት ማለት ቱ። ወካልእ ሄኒ፣ መምክን ዲብ ጥፍል እንደ ኢልትወለድ፣ ዲበ ስዕ ሸሀር ለእሙ አይ ሕማም ተሐምም። ወእግለ ሕማም እግል ትዳፍዕ ለእሙ ለወዴቱ አግቡይ ናይ መዳፍዖት ዲብ ደም ናያ ምኑ፣ እበ አስራር ናይ ደም እንደ ወደ ዲብ እም ልትዓደ ወዲባ ጥፍል በጽሕ። ግራሁ ክም ወለደ ለጥፍል ለሕማም ለእሙ ሓመት ለዐለት ኢልሐምም። እሊመ ኦሮት ናይ ገባብ ናይ ክታበት ማለት ጠቢዒ ቱ እሊ። እሊ ዓይነት ክታበት እሊ ላኪን ብዙሕ ረይም ኢጸንሕ። ምን 6 ሸህር አስክ ሰነት፣ ሰነት ወ6 ሸህር ለጸንሑ እግለ ጥፍል ማለት ቱ። እለ አዘነ ንትሃገቡ ለሌነ አርቲፊሻል ቫክሲኔሽን ለልበሀል ላኪን፣ ኦሮት ቫይረስ ወይ ኦሮት ባክቴርያ እብ ዲብ ኒዛም ፋብሪከት እንደ አቴካ፣ ክም ልዳኸም ወይ ሒለት ክም ኢአለቡ ወድዩ። ለሒለት ለኢአለቡ ባክቴርያ ወይ ቫይረስ ሄኒ ዲበ ገሮብ ናይ ወድ ሚን አድም እብ ንዛም እብረት ልግባእ፣ እብ ንዛም ቅጥረት ልግባእ ክም ለአተው ወድዩ። ወለ ገሮብ ናይ ወድ ሚን አድም ናይ ለአባን ሕማም ለመጸዩ እንደ መስለዩ መዳፍዖት እግሉ ሸቄ። እሉ እግሉ ለሸቅዩ መዳፍዖት ግራሁ ለወድ ሚን አድም ለናይ አባን ሕማም ክም መጸዩ ለባክቴርያ ወይ ቫይረስ ምን አዳም ክም ተዐደ ዲቡ እንደ አዳለ ሰበት ጸንሕ ለናይ መዳፍዖት መምተለካት ኢልሐምም ማለት። እሊ ቱ ዘለ አርቲፊሻል ቫክሲኔሽን ለልትበሀል ዲብ ዓለም ክም ክታበት ለልሸቀቡ ለለአግቡይ። ካልእ ከማን ህለ ፓሲቭ ቫክሲኔሽን ለንብሉ፣ ኦሮት ነፈር ሕማም ለሐምም፣ ንበል ኮቪድ 19 ለሐምም ወለሐየ ምኑ። ምን እሊ ለሐየ ነፈር ምነ ደም ናዩ ለእግሉ ለእግል ዳፍዕ ለወደዩ ለኢሚኖግሎብሊንስ ለልትበሀሎ ፕሮቲናት እግሎም ምነ ደም እንደ ነሰእካ ወእንደ አከብካሆም ክም ንዛም ተጥዒም ተህይቡ። እግል ካልእ ነፈር ኮቪድ 19 ሓምም ለህለ ወይ ካልእ ሕማም ሓምም ለህለ። አዜመ እሊ ምነ ሕማም ለመደረት ናይለ ሕማም ክም ነቅስ ወድዩ። ጠብዓን እብ ሕማም ክም ኢመይት ወይ ዲብ ሕክምና ክም ኢለአተው ወድዩ ማለት። እሊመ ኦሮት አግቡይ ናይ ተጥዒም ቱ ወይ ናይ ክታበት ቱ ወይ ፍድኢት። አዜ ክታበት ምነ ለዐበ ዐውተ ናይ ሕክምና ቱ እትሊ ለሐልፈ 100 ሰነት ቤልና። እግልሚ ብዝሓም ዓይነት ሕማማት እብ ክታበት ምን ገጽ ምድር በደው። ምን እትሊ ቅሩብ ወቅት ምን ኩለህነ ለነአምሩ ምን ገጽ ምድር ለበደ ሕማም እብ ክታበት ብዙሕ አዳም ለሓምም ለዐለ ክሱሰን አጥፋል ፖልዮ ቱ። ቀደሚሁ ከማን ዲብ 1976 እሊ ሕማም ገዲዕ ለልቡሉ ወይ ስሞል ፖክስ ለንብሉ፣ እሊመ ብዙሕ ዲብ ኩለ ዓለም እንዳ ዘርግሐ ብዙሕ አዳም ለሓምም ወቀትል ለዐላቱ እብ ክታበት ለበደ ሕማም ቱ። ከረ ሚዝልስ፣ እሊ ኒፍዮ ለንብሉ፣ ስዕለት ዐባይ፣ እሊ ኢንፍሉዌንዛ፣ ሰነውየን ለመጽእ እሊመ እብ ክታበት ለመደረት ናዩ ክም ነቅስ ለገአ ዲብ ዓለም ደረጀት ማለት። ውዛረት ሰሐት እትሊ ወቅት እሊ ምን 14 ለገብኦ ዓይነት ክታበት ልትሀየብ ህላ እብ ደውለት ደረጀት፣ ወእሊ ዲብ ሕማማት ናይ አጥፋል ለዐለ ለትቀየረዩ ለአግቡይ ብዙሕ ሕማማት ለዐለ ዲብ አጥፋል በዲር ለትፈላለየ ዓይነት ሕማማት እትሊ ወቅት እሊ ሀላኒ። ምስሉ ለገይስ ሄን ለሞት እንደ ለሐውት ጌሰ፣ ዳርጋ ዲብ ዜሮ መጽአ ወዲብ ሕክምና ከማን ወቅትየን እብ ሕማማት ናይ አጥፋል ለመጽእ ለዐለ ጨቅጥ ናይ ሽቅል ህቱመ መረ ቃልለ ከለ ማለት። ጠብዓን ክማ ልሸርሕ ጸንሐከ፣ ተጥዒም አው እሊ ቫክሲን ለእምብሉ ክታበት፣ ዲብ ሕክምና ክም ዲብ ሰውረት ናይ ሕክምና ዐቢ ተቅይር ለአርአቱ። ላኪን ክታበት እግል አዳለዮት ለነስኡ ወቅት ዲብ ሰልፍ እሊ ሕማም እሊ ክምሰል ረአ ኮቪድ 19 ወቅት እግል ልንሰእ ቱ፣ ቀደም ሰነት እግል ልትአመር ኢቀድርኒ። ሰነት መረ ሐጪር ቱ ልብል ዐለው ለሰብ መቅደረት ናይ ዓፍየት። ከኦሮት ክታበት እግል ኦሮት ሕማም እንደ መርመርካ፣ ቴለሉ እንደ አመርካ፣ አድውየት እግል ተአዳለ እግሉ ለነስኡ ወቅት ከፎቱ፣ ወለ አዘ ማጽእ ለሀለ ክታበት ናይ ኮቪድ 19 ምስላ ወቅት ዲብ ወቅት ሐተ ሰነት ቱ። ዲብ ሖል ገሌ ደረጀት እንደ ትበጽሐ፣ ዲብ ለትፈናተያ ድወል ልትሀየብ ሀላ። ህቱ ህዬ እብ ደረጀት ደረጀት ካፉሉ፣ መሰለን እሊ 70 ምን ምእት ልብሉካ፣ ሰሩ ህዬ ምኑ ወተሐት ለመጽእ ሀላ። ከኦሮት ክታበት እግል አዳለዮት ለነስኡ ወቅት ዲብ ሚ ወሚ ቱ ለወቅት እንደ ካፈልነ ምን እንርእዩ ሰኒ ቱ። አዘ ጠብዓን ታሪክ ናይ ክታበት ምን መጽእ፣ ምን ለሐውድ ምን 10 ሰነት አስክ 20 ሰነት ለትሐዘ፣ ኢፌክቲቭ ለገአ ወይስ ግሩም ለሸቀ ክታበት እግል ኦሮት ሕማም እግል ተዳለ ዲቡ። ኩሎም ሕማማት ከማን እብሊ አግቡይ እሊቱ ለክታበት ዲብ ደረጀት ለበጽሐው። ዲብ ናይ ኮሮና ቫይረስ ለፍንቱይ ለወደዩ፣ አልአወል ለሕማም ዲብ ወቅት ሐጪር፣ ወቅት ዲብ ሽሽ ሸህር ለኢገብእ ወቅት፣ ዳርገ ዲብ ኩሉ ዓለም፣ ኩሉ ዓለም ዲቡ በጽሐ። ወለአጋይሰ ናይለ ሕማም መረ ሻፍግ ዐላ፣ ወዲባ መነባብሮ ናይ ወድ ሚን አድም ቀደም አዘ ርኡይ ለኢለአምር መደረት አምጽአ። ዲብ ኩሉ ሓጀት ማለት። አዜ ለሕማም እብ መረ በዝሐ፣ ሞት ምስሉ በዝሐ፣ ወምኑ ወለዐል ሄነ አይ ለሐረከት ናይ ወድ ሚን አድም ዲብ አይ ደረጀት ለምን ድራሰት እንደ አንበትካ፣ ምነ ዮምየን ለትወድዩ ሐረከት ከማን አስክ ለበጥር ዲቡ ደረጃት በጽሐ ማለት። አዜ እሊ ከምሰለ ዓይነት ፓንደሚክ ለንብሉ፣ ያኒ ዲብ ደረጀት ዐለም ለልትረአ ጋይሰ ናይ ሕማም፣ ዳርገ ዲብ ታሪክ ናይ ወድ ሚን አድም እግል አወል መረት ቱ። እግልሚ ለቴክኖሎጂ ለምጸዩ፣ ለሐረከት ናይ ወድ ሚን አድም መራ ዲብ ለለዐለ ደረጀት ባጽሕ ለትሊ ወቅት እሊ ጠብዓን። አዜ ምስሉ እንደ ነትራኤ፣ እሊ ሕማም እሊ አጊድ ዲብ አይ ጀፈር ናይ ዐለም ሰበት በጽሐ፣ እግሉ ለገብእ ደዋ ወይ ክታበት እግል ልትረከብ እግሉ መረ ድሩርየን ገብአ። እዘ ለደረጀት ናይ ሳይንስ ለበጽሐዩ ከማን እትሊ ወቅት ለአርኤነ እግልሚ ዲብ ሰነት ተጥዒም ወይ ክታበት እግል ተዳለ ኢልትሐሰብ ነው። እዘ እትሊ ደረጀት እሊ እግል ልብጽሖ ሄኒ አግቡይ ሐጪር አግቡይ ለጌሰዩ ሀለ። ያኒ ጃምፒንግ ስቴፕስ ልቡሉ። እግልሚ ለበ ናይ በዲር አገባብ ለልትገየስ ለዐላ ሰነዋት ለነስእ ለዐለ እንዴ ኢገብእ፣ ዲብ ሐጪር ወቅት ወዲብ ሰሩ ሄኒ፣ እግል ዲበ ክሊኒካል ትራያልስ ለልብሉ፣ እለ ክም ወዴከ እግል ረሆት ዲብሎ ትትዐደ ለልትበሀል ለዐለ ፓረለል ለልትበሀል አገባብ ዲብ ጌሰው። እብሊ ዲብ ሐይዋን እንደ ጀርቡ፣ መምክን እብሊ ዲብ አዳም ጀርቡ። ዲብ ሐተ ወቅት ማለት። ሐተ ወቅት። እግልሚ ለሲኩዌንስ ለልበሀል ዐለ፣ ደረጀት ብደረጀት ገይስ ለዐለ እግሉ፣ እግል ወቅት እግል ለሓጭሮ ለጌሰው ማለት። እብሊ ደረጀት እሊ ሄኒ፣ እትሊ ወቅት እሊ ዳርጋ ምን 50 አስክ 70 ለገብኦ ክታበት ናይ ኮቪድ 19 ዲብ ክሊኒካል ትራያልስ ህለው። ምን እሎም ሄኒ ዳርጋ ሐምስ ስስ ለገብኦ ዲብ ሽቅል ህለው። ሰለስ አርበዕ ለገብኦ ሄኒ እብ WHO፣ እብ መነዘመት ናይ ናይ ዓፍየት። ናይ ዓፍየት እቡ አፕሩቫል እንደ ረክበው ዲብ ሽቅል አተው። እሊ ለአዘ ራክባሙ ለለው አፕሩቫል ወይ ላይሰንስ ወይ ከብተ ሄኒ፣ ከምሰለ ናይ በዲር ከብተ ናይ ካልኦት ዓይነት ክታበታት ኢኮን። እግልሚ ዲብ ሐጪር ወቅት ከብተ ግታቡ ክቡድ ቱ። አዜ ምን ለልብል ዲቡ መጸው ኢመርጀንሲ አውቶራይዜሽን ናይ እዋን ብጽዓ። እግልሚ ለሕማም ለለመጽኡ ለለመደረት መረ ክቡድ ሰበት ገአ፣ ወዲብ ናይ ወድ ሚን አድም መነባብሮ ከቢድ ለገብአ አሻይር ለመጽእ ሰበት ሀላ፣ እብ አጊድ ምን እሊ ሕማም እሊ እንደ ፈግረት ለዓለም ዲበ ናይ በዲር ኖርማላይዜሽን ለልበሀል ወይ እተ ናይ በዲር መንበሮ ናይ ወድ ሚን አድም እግል ለአቅብል፣ እብ ሸፋግ ለተሐዘ ሰበት ህላ እሊ ክታበት እሊ ዘብ ሰዓይ ሰዓይ እብ ኢመርጀንሲ አውቶራይዜሽን ዲብ ሽቅል አቲ ለሀላ። ከአዘ ለወቅት ለነስኡ ዲ ብዙሕ ቱ። ብዙሕ ቱ። ለአዘ ማጽእ ለሀላ ናይ እዋን ብጽዓ እንደ ትበሀለ ለአታቱ እንዲ ኢኮን፣ እሊመ ልሳዕ ዲብ ዲብ ጀርበ ሀለ። ዲብ ጀርበ ሀለ። አየ፣ እግል ትርኤት ለናዩ እልማ ትፍገሪት። ተማም። አዘ ለዲብ ጀርበ ለሀለ፣ መሰለን፣ መስአለት ናይ ክታበት እብ ደረጀት ዓለም ዶል እንርእያ፣ ክም ደዋ ኢኮን ለልትረኤ። ክታበት ዲ ሐቅ ናይ አይ መክሉቅ ቱ በህለት ቱ። ታጅር ኢልብል ወሓግል ኢልብል። አዘ እንቡት ሀላ። ለእንባተት ሄኒ ክማ ንርእዩ ህሌና፣ ለእብ ኮቪድ ለበዝሐ ሸዕበን ለፈና ድወል፣ መሰለን ክም አሜሪካ በሉ፣ ወዲብ ላቲን ድወል ብዝሓት ህለያ፣ ወዲብ ኤሮጳማ ክማ እሉ እንሰምዕ ዐልና ዲብ አክባር ቱ። ለዕልብ ዶል ሰምዑ፣ ዲብ ለሐጭረ ወቅት ቱ አክል እሊ ዐደድ እሊ ባጽሕ ለሀላ። ከዲቡ ለፍድይት ልትሀየብ እላ ልትበህል ወዲብ ወሳይል እዕላም እንሰምዑ ህሌና፣ ዐባይ ሸሪካት ተን ለእግሉ ሸቀያ። እብ ዐውልማ ዲብ ሰልፍ ብዙሕ መስል ዐለ፣ ሐር ላኪን እንደ ልደሀር ደሐን እንደ ገብአ መጽአ ለዐውል ናይላ ክታበት በህለት ቱ። ከአዘ እሊ ኩሉ ክታበት እንደ ልትሀየብ፣ ለሞት ወእበ ሕማም ለልትጸበጦ ለዐደድ ኢነቅሳኒ ለልብል ተሕሊልመ ሀላ። ሚ ወቤልካ ዲብ እሊ? ላ፣ ላ፣ አዘ እሊ ምን አምር ለትበገሳቱ፣ እግልሚ እሊ ክታበት ዳርጋ አዜቱ ዲብ ሽቅል ለልአተ ለሀላ፣ እትሊ ሸህር ዋሕድ ሄኒ ዲብ ዐለም ደረጀት እግል ልትሀየብ ለልአንበታ። አዜ ዲበ አሸቃቅያ ናይለ ክታበት ምን ንርኤ ሄኒ፣ ብዙሕ አግቡይ ሀላ። እግልሚ ወቅት ለሐዜ ለክታበት። እሊ ክታበት ወቅት ለሐዜ እንደ ንብል ምን አርበዕ፣ ተላለ። ኦኬ፣ ሶሪ። አዜ ክታበት እንደ ሀብካ አስክ ዲብ ሽቅል ለአተ ምን አርበዕ ሳምን አስክ 12 ሳምን ለትሐዝዩ። እሊ ነፈር ክታበት እንደ ሀብካሁ ምን ሕማም እግል ልትነጀ ሐቆ ገብአ ማለት። አዜ ሸህር ዋሕድ ልትሀየበከ ለላ ፈርስት ጃፕ ለልቡሉ ወክልኤ ዶስ ለልትሀየብ አወላይ ህለ ወካልኣይ ህለ ማለት። አዜ ለናይ ፍገሪት ናይለ ክታበት እግል ልትረአ ሐቆ ገብአ፣ ምን ሸሀር 3 ወግራሁ ቱ እግል ልትረአ ማለት። አዜ ዮም እንደ ነሰእካሁ ፈጅር ምን ሕማም ትትነጀ ማለት ኢኮን። ግራሁ ሄኒ ለክታበት እግል ፍገሪት እግል ለርአ ሐቆ ገአ ሄኒ፣ ለበዝሐ ክፋል ናይለ ሸዐብ እግል ልትከተብ ቱ። ሀርድ ኢሚኒቲ ለንብሉ ብና፣ ምን 10 ነፈር ምን ለሐውዶ፣ ለሰብዕ ነፈር ሐቆ ከተበው፣ ለሕማም ምን ኦሮት ነፈር ዲብ ኦሮት ነፈር እግል ልትዐደ ለህለ እግሉ ቅድረት ሰበት በጥር፣ ኩሉ ለአዳም ክም ወይ እብ ደረጀት ደውለት ወይ እብ ደረጀት ዐድ ኩሉ ክም ከተበ ተሐስቡ። አዜ እትሊ ደረጀት እሊ ይባጽሓኒ አልአወል። ካልኣይ ሄኒ፣ ከምሰለ እተ አወል ተ መእተይ ለቤልናሁ ክታበት ማለት ሕማም እግል አዳም ክም አርተፊሻል ክም ለሐምም ወድዩ፣ ብቆት መደረት ለይአለቡ ሕማም ግራሁ ለነፍሱ መዳፈዐት ክም ጠውር ገብእ፣ ግራሁ ቱ ለካልእ መረት ለሕማም ክም መጸኢ ለናይ አባን ሕማም ኢልሐምም ማለት። እትሊ ደረጀት እሊ እግል ልብጸሕ ለመዳፍዖት ናይ ለገሮብ ዲብ ለለትሐዘ ወቃዕት ወይ ደራጀት እግል ልብጸሕ ሄኒ፣ ምን ለሐምቅ አስክ ሰማን ሳምን ለሐዜ። ክልኤ ሸህር ማለት ምነ ክታበት ለነሰከሁ። ክልኤ ዶዝ ህዬ ለሐዘ፣ ካልኣይ ዶዝ ህዬ ሐቆ ስስ ሳምን ቱ ለልትሀየብ። ሰበት እሊ ፍገሪት ናይ እሊ ክታበት እብ ደረጀት ለድወል ለሀይባሁ ለለያ እግል ንረአዩ ሐቆ ገህና ምን ሸህር 3 ወግራሁ ቱ እግል ልትረአ ማለት። እንዲኮን ነቲጀት እግል ለሀለ እግሉ ቀድር። ሐር ላኪን ክማ እንሰምዖ ዐና እሊ ለአዜ ልትሀየብ ለሀላ ለክታበት እግል እሊ ሐዲስ ጂል ለእምብሉ ዲብ ብሪጣንያ ለትረአ ወዲብ አፍሪቅያማ ዲብ ግብለት አፍሪቅያ ትረአ። እሊማ ክም ሐዲስ ቱ ሙምክን እሊ ልትሀየብ ለሀላ ክታበት ምስሉ ወቀይ ቡ ወለ ገይስ ሚ ኢገይስ ብዙሕ ተሕሊል ልትሀየብ ዐላ። ሚ ወቤልካ ዲብ እሊ? እዘ ግልሚ አወል ምን ጠቢዐን ቫይረሳት ናዮም አግቡይ ናይ እሊ ብቶም። ግልሚ ኦሮት ቫይረስ ምን ነፈር ዲብ ነፈር እንደ ልትዐዴ ናዩ እሊ ቀይር፣ ናዩ አሽካል እንደ ቀያይር ቱ ለገይስ። ሙቴሽን ለንብሎ ማለት እሊ። አዜ እሊ ሐዲስ ለመጽአ ናይ ኮቪድ 19 ኒው ጂል ወይ ኒው ቫሪያንት ለንብሉ፣ ለፈርግ ናዩ ምና ኦሮት ለአወላይ ኮቪድ 19 ወል ቫይረስ ዲበ ትራንስሚሽን ሬት ለንብሉ ምን አዳም ዲብ አዳም ናይ መትሐላለፍ ቅድረት ናዩ ዳርገ እብ ሰለስ ዕጽፍ ለዐባቱ። አዜ እትሊ ቱ ለፈርግ ለሀለ ማለት። አዜ እብ ሰለስ ዕጽፍ ለዐባቱ እንደ ንብል እብ ቀሊል ምን አዳም ዲብ አዳም እግል ልትዐደ ቀድር። ላኪን ዲበ ክታበት ሐቆ መጸከ ለክታበት እብ ኩሎም ለብለን ለኢመርጀንሲ አፕሩቫል ራክባም ለለያ ፋይዘር ባዮንቴክ ልግባእ፣ ሞደርና ልግባእ፣ ወላ አስትራዘኒካ፣ ኦክስፎርድ ዩኒቨርሲቲ፣ ወላ ኢንዲያ ኢሚኒቲ፣ አዜ እብ ኩሎም ለሽቁይ ለላ ክታበት እግል እለ ሐዲስ ወይ ኒው ቫሪያንት ለንብሎ ከማን ከምሰላ ናይ በዲር እግል ልሽቀ ለቀድር ቱ። አዜ ተጠባይዕ ናይ መትሐላላፍ ለፈርግ እምጹ ለለ እምበር ዲባ ምስለ ክታበት ለትጻበጠ ለረአው ፈርግ ይሀላኒ። አዜ ዲብ ጠባይዕ ናይ መትሐላላፍ ዶል ትብል ሚ ባለትካ ቱ ዶክተር? እብ ቀሊል እግል ልትመሐላለፍ ቀድር እለ ሐዲስ ቫይረስ። ምን ነፈር ዲብ ነፈር ሲ እብ ቀሊል እግል ልትሐላለፍ ቀድር። አዜ ለበዲር ለዐለ ለልትሐላለፍ እብ ቀሊል ናይ ኮሮና ቫይረስ ፍንቱይ ለወደዩ ምን አንዋዕ ናይ በዲር ኮሮና ቫይረስስ ቀደም አዜ መጽኦ ለዐለው ከለ ሜርስ ልግበእ ሳርስ ከማን ህቱቱ። እብ ሻፍግ ዲብ ኩለ ዓለም ለዘርግሐ ቡ ገበይ ምን ኦሮት ነፈር ዲብ ኦሮት ነፈር እብ ቀሊል ልትመሐላለፍ። ሃይ ትራንስሚሽን ፖሲቢሊቲ፣ እብ ቀሊል አገባብ ልትሐላለፍ ቀድር። ሻፍግ ቱ ማዕና። ሻፍግ ቱ። ለፍንቲት አዜ ዲበ ሸፋግ ቱ ማዕና። እሊመ ምኑ ወለዐል ለሸፍጋቱ ገብአ። እብ ከምሰሉ ቱ ዘለ ሰከንድ ዌቭ ለንብሉ ዲብ ኦሮቦ ወዲብ አምሪካ፣ ክሱሰን ምስለ ለናይ ብርድ ለሀላ ክሊመ እንደ ጻበጠ፣ አስክ ለዐል ለጌሰ ማለት። አዜ እብ ዐውል ዶል ልትረኤ፣ ለሸሪካት ለአፈርያሁ ለሀለያ አድውየት ለዐውሉ ለትፈናታቱ። ዲባ ወቀዩማ ክምሰሉ ሙምክን እግል ልግባእ ቀድር። አዜ ሰልፍ ለዐለ ዐውል ለልትቀደር መስል ይዐላኒ፣ እግል ሐቴ አስክ 500 ዶላር ገሌ ልትበሀል ዐለ ዲብ ሰልፍ፣ ሐር ላኪን እንደ ነቅስ መጽአ። አዜ ለቴለል ዲብ ሚ ሀላ? አዜ ሚ መስሌካ፣ ኩሉ ዶል ዲብ ክታበት ወይ ደዋ አልአወል እንደ ሸቀ እንደ ፈግር ኩል ዶል ቃሊቱ። እግልሚ፣ ለሸሪከት እግል እንደ ሸቅዩ እግለ ክታበት ወይ ደዋ ብዙሕ ተከልፋት ህለ እግሉ፣ ምነ ሪሰርች እንደ አንበትካ እግል ትሽቀዩ ብዙሕ ሓጀት ህለ። አዜ እግሉ እግል ኮምፐንሴት እግል ልብዶ ወይ እግል ለአበላልሶ ለቀሉ ለቴክኖሎጂ ኩል ዶል ተአወሉ ከምሰሉቱ። ዲብ አይ ሸሪከት ናይ ፋርማሴቲካል ካምፓኒስ ከምሰሉ ተን ለወድያ። ዲብ እሊ ናይ ኮቪድ 19 ፍንቱይ ለወደዩ ለክታበት ናይ ላኪን፣ እት አወል እሊ ፋይዘር ቱ ለሸቀዩ። ግራሁ የኒ ካልእ ሸሪካት ዲብ እለ አምጽአያሁ ማለት። አዘ እንደ በዝሕ መጽእ ለክታበት። ቻይና ናያ ሻቄት ህሌት፣ ራሻ ናያ ሻቄት ህሌት፣ ህንድ ተሓበረት ህሌት፣ ምነ ዐበይ ድወል ለልትበህላ፣ አምሪካ፣ ኦሮባ፣ ዐድ እንግሊዝ ዲብ ልሸቀለ፣ ዲብ ጀርመን ልሸቀለ፣ አዘ ብዙሕ ሰበት መጽእ ለክታባት፣ ለዐውል ናዩ ፈርግ ብቱ። ክሱሰን አዘ እትሊ ግረ ለመጽእ ለህላ አስክ ዲብ 2 ዶላር፣ አስክ 3 ዶላር እግል ኦሮት ነፈር ዲብ ደረጀት ምኑ ወተሐት ከማን ለበጽሕ እቡ ደረጀት ሀላ። ኦኬ። ላኪን ግን አምሩ ለብነ ክታበት ክሱሰን ዲብ ተጠውር ለለያ ድወል፣ ግሩሽ ወይ ብልግት ሀቡ ለልትቀደር ኢኮን፣ እግልሚ ምስላ ናይለ ሸዐብ እሊ ለገይስ ኢኮን እቅትሳድ። ሰበት እሊ እብ ለሃቱ እግል ልትሀየብ። ተማም። አዜ ለእሊ ፍድኢት እላ ወእሊ ክታበት እሊ ለትሸቃ ለጠልቡ ሓጃትመ ብዙሕ ሀላ። ክታበት ዶል ልትበህል፣ እንደ ጊስከ እንደ ዛቤከ ለተአመጽኡ ኢኮን፣ ምስል ክታበት ለገይስ ብዙሕ ጋራት ክም ሀላ እሙር ቱ። ሚ ወሚ እግል ንዝከር እንቀድር? መሰለን ለአዜ ፋር ለሀላ አድውየት ለድወል ልትነፈዕ እቡ ለሀለያ ኦሮት ክታበት መሰለን እንደ አምጸካ እግል ተአትዩ ገአከ ምን ገብእ ለጠልቡ እምበል ለማል በህለት ቱ፣ እምካንያት ለሐዜ፣ መቅደረት አዳም ለሐዜ፣ ከሚ ወቤልከ ብክሱሱ? ብዙሕ ሀለ እግልሚ፣ አወል ክታበት ምነ ሸሪከት፣ ምነ ፋብሪከት እንደ ትበገሰ አስክ ለነፈር ለነስኡ ለሀላ ለበጽሕ ለሀለ አግቡይ ረዪም ቱ። ምን ህንድ እንዳ ሸቀ አስክ ዲብ ኤረትርያ አተ እንደ ቤልና ወዲብ ኤረትርያ ዲብ ጀፈር ናይ ኤረትርያ ለለ ነፈር እግሉ ተሀቡ ለህለ አግቡይ፣ አልአወል እሊ ክታበት፣ እሊ ደዋ ናይ ክታበት ዲብ በራደት ለቡቱ ሎው ቴምፕሬቸር ዲቡ ቱ ለልጸበጥ። ልትፈላለ ምን ጠብዓን ምን ክታበት ዲብ ክታበት። አዘ እሊ ናይ አስትራዘኒካ ደሐንቱ ዲብ ናይ አይ ተላጀት ዲቡ እግል ልጸበጥ ለቀድር ቱ። ናይ ከረ ፋይዘር ላኪን ምን ስፍር አስክ ምን ተሐት 70 ማለት ቱ። እሊ ዘ ዲብ ፋብሪከት ከማን ከምሰሉ እንደ ወዴክ ግትጽበጡ ክቡድ ቱ። አዘ ምን ኩሉ እሊ ኮልድ ቼን ለንብሉ ደረጀት እብ ደረጀት ምነ ፋብሪከት እንደ ትበገሰ አስክ ዲበ ነፈር በጽሕ ለህላ፣ ናይ ሙምተለካት ለትሐዜ፣ ናይ ትራንስፖርቴሽን ለትሐዜ፣ ለስቶሬጅ ፋሲሊቲስ ለልብሀለ ለእንክር ለትከረ ዲቡ፣ መኻዝን ለትከረ ዲቡ። መኻዝን ለትከረ ዲቡ፣ ምን እንክር ዲብ እንክር ለበራደት እንደ ኢለትካርም ማለት ዲብ ገበይ፣ ወአዳም ናይ ወድ ሚን አድም ቅድረት ለሐዜ ለልሀይቡ፣ እንደ ተህይቡ ከማን ጀዲድ ሰበት ቱ እግል ተድርስ ብካ ለህለው ምስልከ ለለ ናይ መቅደረት ናይ ወድ ሚን አድም እግል ልትዐለም ብቱ፣ እብሊ ክታበት እሊ እብ ከፎ ግቡይ ተህይቡ፣ እብ ከፎ ስቶር ወድዩ፣ ኩሉ እብ ከፎ መኻዝን ዲቡ ከርዩ። አዜ ናዩ አግቡይ ብቱ፣ ቀሊል ሓጀት ኢኮን፣ ክምሰል አይ ደዋ እንዳ አምጸእከ እግል ትወዝዑ ለቀድር ኢኮን። አዜ ሽቅል ለሐዘ ማለት ቱ። ተማም። ከአስክ እለ ዲበ ሃይብናቱ ለህሌካ ተውዴሕ፣ ሙምክን አስእለት ሐቆ ሀላ፣ እግል መተቅብለት ተለፎናት በክት እንደ ሀብና፣ ዲብ አስእለትና እግል ንዋስል ትበህለት ቱ። ሓይሳም ወሓይሳት መተቅብለትና፣ ምስል በርናምጅ ገለብ ደሐን ቱ ለህሌኩም። ዲብሊ ዮም ራፍዓም ለህሌና አርእስ ብክሱስ ክታበት ናይ ኮቪድ 19፣ እግል ዶክተር ምሕረተአብ አስእለት ሐቆ ለህለኩም፣ እብ ዕልብ ተለፎናት 12 24 54 ወ12 24 74 እንደ እተሰልኩም አስእለት እግል ትቀድሞ ትቀድሮ። አስክ ናይ መተቅብለት ተለፎን መጽእ፣ ዶክተር ምሕረተአብ፣ ክማ እሉ ቤልካ፣ ለደዋ መሰለን ምን ሐቲ ደውለት ትዛበዩ ህሌካ፣ ምነ ዐድ አስክ እለ ዐድ ለተአመጽኡ መሰለን ዲብ ተላጀት እንደ አተ እግል ልምጸእ ቡ ትብል። አዜ እሊ ምነ ለዐባ ተሐዲ ጋብእ ዲበን ለሀላቱ ምምክን ድወል ለገለገለ ክታበት ክማ ትብሉ ለጸንሐከ ምን ተሐት ስፍር ለቡ ጀው እግል ልግበእ ቡ፣ አው ተላጀት ህዬኒ ምን ተሐት 70 ደረጀት ምኑ ወተሐት ይሀላን ተላጀት። እግል እሊ ካስ እንደ ትበህለ ለልትሸቄ እግል ልትሸቄ ለቡ በህለት ቱ። መሰለን ዲብ ድወል፣ ዲብለን ሳልሳይ ዓለም ለልትበህላ፣ ኒበል ዲብ ድወል አፍሪቅያ፣ እምበል ግብለት አፍሪቅያ መስለኒ ብዝሓት ድወል ለፍድኢት እብ ዋጅብ ይአንበተያሁኒ። ገለ ገለ ለአንበተያ ሀለያ መሰለን፣ ህቱ ህዬኒ እግል ሐካይም፣ እግል ዐባዪ፣ እግል ዐጃይዝ፣ እግል ሙደርሲን፣ እግል ሰዋጌን፣ ገለ እንደ ትበህላማ ልትካፈል። እግል እሊ ከፎ ትርእዩ? ሀል ክም ነቲጀት ልትረአ እሊ? ጠብዓን፣ ክምሰለ ቤልናሁ፣ አዜ ቫክሲን ኮምፒቲሽን ለልበሀላ፣ ለዐቅም ለብተን ለትጃር ለበህለ ድወል፣ አልአወል ህተን እግል ሸዐብ ናየን ተን እሊ ወደያሁ። እግል አልአወል ለሸቀ፣ ክሱሰን እብ ፋይዘር፣ ባዮንቴክ ኤንድ ሞደርና ገለ ለሸቀ፣ ዳርጋ ብድረ ዐላ እግል ዝበ ናይ ክታበት። አዘ ለመቅደረት ለብቱ ድወል አጊድ እግል ልዛበ ቀድረ ማለት ቱ። ወአጊድ እግል ለሀብ እግል ሸዕቡ ማለት ቱ። አዘ ከምሰል እሊ ለመጽእ እዘ እስራኤል ዳርጋ ከም አዳም ካትበት ህሌት። ዲብ እትሊ ደዋይሕነ ሲ ቅሩብ ለለ ምን ረአ ማለት ቱ። አስክ ሸባብ። አስክ ሸባብ ካትበት ከሌት እስራኤል። ወለ እሊ ሄኒ እንደ ዛበው ከለው ዐድ እንግሊዝ እግል ኩሉ ሸዕቦም ለገብእ። አዘ ዲብ ቅድረት ፈርግ ሀላ እግልሚ ለክታበት ለሸቅያ ለሸሪካት ፕራይቨት ተን መብዝሐን። ናይ ብሕታተን። ናይ ብሕታተን፣ ሰበት እሊ ከምሰላ ግሩሽከ ከምሰል ዛቤካሁ ማለት ቱ። እብ ደረጀት ዲብ እለን፣ ዲብ ተጥዊር ለለያ ድወል፣ ክሱሰን አፍሪቀ እግል ትምጸሕ ቆገእከ፣ ላኪን መብዝሑ ወቅት ናይ ክታበት ዲብ አፍሪቀ እብ WHO ወይ እብ ናይ እድንያይ መነዘመት ናይ ሳሐት እብ ሰዳይት። እብ ሰዳይት ለመጽእ። ምስሉ ከማን ለትቃርኑ ሀላ፣ ለዐቅም ናይካ ወክምሰለ ነቤናሁ ናይ ወድ ሚን አድም መምተለካት ወለ ዲበ ዝበ ከማን ለዐላ አዜቱ እትሊ አፍሪቀ እግል ልምጸእ ለቀድር። ተማም። ግን አቅብላት እላ ንቅጠት ሙህመት ተ፣ ላኪን ተለፎን ጡራማም ሰበት ህሌና። ሀሎ፣ መርሐባ። መርሐባ፣ ከፈ ምሴኩም? ደሐን ደምሲኩም? ተማም። አነ ምን ሽኮባ ሲ፣ ሮቤል ሽኮባ። መርሐባ፣ መርሐባ። ደሐን ደቀኒም? ሰላም፣ ሰላም፣ ደሐን ደቀኒም? እንኳዕ ኣብዚ ኣብቅዓካ፣ እንኳዕ ረኣናካ፣ ሽኮባ ወደይ። መርሐባ፣ ተማም። መርሐባ። ሰዋል ሐቆ ብካ፣ ዲባ ሰዋልካ ግትእተ። ሄሎ። ሄሎ። ሽኮባ። ሄሎ፣ ሄሎ። ሰዋል ሐቆ ብካ፣ ዲባ ሰዋልካ እተ። ሄሎ። ኮይስ፣ ወትሰማዕና ያላ ንበህለት። ሄሎ። ሄሎ። ኮይስ፣ ዲባ ናይ እምብሉ ለጸንሐና ንቃጥ ዲቡ እንደ አቅበልና፣ ለተለፎን ዶል ተአተስሎ ሒሳብ መተቅብለት፣ ለተለቪዝዮን እንደ ደበአኩም ምን ተአተስሎ ሰኒቱ በተለፎን ክትስምዑና ሰበት ቀድሮ። ለተለቪዝዮን ፍቱሕ ዲብ እንቱ ተለፎን ሐቆ ለአተ ላኪን ለመፋሀመት ኢትገብእኒ። ከበት ቀደረት ለለአተስል ነፈር ለተለቪዝዮን እንደ ደህሬ አው ክርን እንደ ደበአ ምን ልሰአል ሰኒቱ። ዐለብ ተለፎናት እግል አትፋቀዶት 12 24 54፣ ካልኣይ ህዬ 12 24 74 ቱ። ክማ ዲበ መእተይ ለዘከርከው ዶክተር ምሕረተአብ፣ ለክታበት ብዝሓት ድወል እንቡታት ህለያ፣ ወዓለምማ ሰእየቱ ዲብ ክታበት ተ ምስል እሊ ሕማም፣ ክም ብዕድ ሕማማት መምክን ምስሉ እግል ንንበር እንቀድር ወወቅት እግል ንንሰእ ቀድር፣ እብ አዜ ሰነት ክልኤ ሰነት እግል ልጽናሕ ቀድር ለልብል ተሕሊልመ እንሰምዕ። ላኪን አዜ ዲብ ስቱድዮ እንደ ነአቴ ክም አክባር ለረኤናሁ በህለት ቱ፣ ሰእየት ለለሀይብ ክላ ዲብ ሳልሳይ ድወል ለሀለያ ድወል ዲ ሰእየት ለለሀይብ ከበር እንሰምዐነ ብክሱሱ ሚ ወቤልከና? አዜ እሊ ለተስዲድየነ እተ ለሰምዐናሁ ከበር ጠብዓን ምን BBC ማለት ቱ፣ እሎም መነዘመት ዋድያም ህለው፣ ግሎባል ኦርጋናይዜሽን፣ ያኒ ናይ እድንያይ መነዘመት ናይ ክታበት ናይ ኮቪድ 19 ዲብ ድወል ዐቅም ለአለበን እብለሃ እግል አይ ነፈር ዲብ አይ ኮርነር፣ ዲብ አይ እንክር ናይ ዐለም እግል ልብጸሕ ማለት ቱ። እሊ መነዘመት እሊ ዘ ግሎባል ቫክሲን አሊያንስ ለልበህል ወይ ኮቫክስ ለንብሉ፣ ፋንድሬዚንግ ወይ ግሩሽ ለትሐዝዩ፣ ምን እሊ ለትሐዝዩ ግሩሽ ሄኒ ዳርጋ ለበዝሐ ራክብ ለትል ወቅት እሊ፣ እብሊ ረክበው ፋንድ ወይ ግሩሽ ሄኒ፣ ምን ዮም እንደ አንበተው አስክ፣ ክም አወላይ አስክ 370 ሚልዮን አዳም እግል ለገብእ ቫክሲን ሰኪር ዋድያም ለው ወይ ጻብጣም ለው። ጻብጣም ለው። ወእግል ለዐቅም ለአለበን ድወል እግል ለሀቦ እግል ለአንብቶት ማለት እሊ ለጀዲድ ለሰምዐናሁ አክባር ቱ። ለለትሐዝዮም እላ 12 ቢልዮን ዶላር ቱ። ተአወል አስክ ከምሰሉ ባይላም ዐለው፣ 6 ቢልዮን ለገብእ ራክበው ከለው፣ ዘትል ወቅት እሊ እግል ሄኒ ተወሳክ ለትሐዜነ ልብለ ህለው ማለት ለዐቅም ለብተን ድወል ልግበእ ወይ ትጃር ምኖም ለልትአከብ ለህላት ማለት እሊ እግለ ካልእ እግል ኩሉ ድወል ክሱሰን ለዐቅም ለአለበን አፍሪቀ አዘ ለእዱልያት ለህለያ ጠብዓን ዲቡ ኢልአትያን ህተን ደዓም እግል ለሀባተን በህለት ቱ። ህተን ደዓም እግል ለሀባት። አዘ 6 ቢልዮን ባጽሓም ህለው፣ ለታርፍ እላ ሙምክን አስክ 8 ቢልዮን ለአትሐዝዮም። እሊ ሄኒ 388 ሚልዮን እግሉ ቱ ለፍድኢት እግል ለሀቦ። እሊ ክም አንበቲ ተመ ክም አንበቲ። አዘ ለብዝሓት ድበል ህተን ህዬ ናየን እንደ ሸቀያ እግል ሸዕበን ሰበት ለሀይበ ህለያ፣ ሙምክን ለዐደድመ እግል ልንቀስ። እግል ልንቀስ ቱ። አዘ ምን እሊ ጠብዓን አዘ አይ ደውለት ነናያ እግል ትንሰእ ተ ማለት ለዐቅም ለይአለበን ድወል። ከምሰለ ብዝሐ ናየ፣ 100 ሚልዮን ለብተ ለትነስኡ ወ5 ሚልዮን ለብተ ለትነስኡ ፈርግ ብቱ። አዘ ክም መአንበቲ ኩሉ ዶል ለተጥዒም ወይ ለቫክሲኔሽን ልብሉ ወይ ክታበት ወይ ፍድኢት ግል ምን ትግል ልትሀየብ፣ እግል እብ ዕምር ዐበይ ለገኡ፣ እብ ሕማም ዝያዳ ለመደረት ለመጽእ ዲቦም፣ ወካልእ ሕማማት ለብቶም፣ ወፍሮንት ላይን ወርከርስ ለልትበሀለው ሐካይም፣ ሰዋጌን፣ ዲብ ምስል ሸዐብ ብዙሕ ለለትራክብ ሽቁል ለልትራከቦ፣ እግል እሎም ተ ለአወል እግል ልትሀየብ ማለት ቱ። አዘ ምን እሊ ቱ ለተስፋ ናይ አፍሪቀ፣ ምን እሊ ግሎባል ቫክሲን ኢኒሼቲቭ ወር ኮቫክስ ለልበሀል፣ እብ ከረ WHO ለትበገሰ፣ ክምሰለ ለሰማዕናሁ ግሩም ከበር ቱ ናይ ዮም ከማን። አያ፣ ጠብዓን፣ አዘ ዲብ ክም ሱኣል ብዙሕ አዳም ለልትሰአሉመ ሀላ፣ ኦሮት ነፈር ሐቆመ ፍድኢት ረክብ አው ክታበት ናይ ኮቪድ 19 ልትሀየቡ፣ ሀል እግል ድፋዕ ሌጣቱ ለነፍዑ እግል ለርሑ፣ ዲብ ብዕዳም ለዐደ ሚ ኢለዐዴ፣ ክም ሱኣልመ ብዙሕ ለአትከሕድ ቱ መስለኒ። አዘ ሚ መስሌከ፣ እሊ ፍድኢት እሊ ወይ እሊ ክታበት እሊ ጀዲድ ቱ። ብዙሕ ሰኣላት ለዘለ በሊስ ለኢረክበ። እግልሚ፣ አልአወል ለክታበት ክም ነሰእካሁ እግል ከም ወቅት እግል ልሽቀ ቀድር? እግል ዕምር ከም ልእቱ ወለ እግል ገለ ሰነዋት ቱ ወለ እግል ገለ ሸህር ቱ? እሊ ሰኣል ህለ ለበሊስ ለኢረክበ። ካሊእ ክታበት ክም ነሰእካ እንተ እግል ርሕከ ምነ ሕማም ነጄከ ንበል፣ ላኪን ለሕማም ዲብ ነፍስከ እንደ መጽአ ወእንደ ጸበጥካሁ እግል ካልእ አዳም እግል ተሀቡ ቀድር ወለ ኢትቀድርኒ? እሊ ከማን ካልእ ሰኣል ናይለ ክታበት ቱ። አዘ ብዙሕ ሰኣላት እለ ምስል ሐዲስ ክታበት ወይ ምስል ሐዲስ ደወ ለመጽእ። በሊስ ናዩ ሄኒ እትሊ 2021 እግል ንርአዩ ቱ እግልሚ፣ ደረጀት ዐለም ካልእ ከማን ብዙሕ ሰኣላት ዐለ እግልሚ፣ እሊ ክታበት እሊ፣ ዲብ ጀርበ ለበዝሐው ዲብ ለኮኬዥያንስ ወይ ዋይትስ ዲብ ጸዓዲ ዲቦም ቱ ለትፈተና፣ ዲብ አፍሪቀ ህይ እግል ልሽቀቀ ቀድር ልብል ዐለ። እግል እሊ ከማን ለሸሪካት በሊስ ሃይባሙ ለያ እግልሚ፣ ምን ለሐምቅ 40 ምን ምያ ናይለ ዲበ ክሊኒካል ትራያልስ ዲበ ጀርበ ለአተው ምን አፍሪቃ ወይ ምን ኩሉ ድወል ግንውደ ግንሓብር ከምሰሉ ዓይነት ዐለ ለሲስተም እንደ ቤለው በሊስ ሃይባሙ እግልለው። አዘ ኩል ዶል ሐዲስ ሓጀት ሐዲስ ቱ፣ ለናዩ ሲናርዮ ወይ ናዩ አጋያይሳ ዲብ ገበይ ግንርአዩ ቱ ማለት ክፉት ንገብእ። ተማም። ተለፎን ብና። ሀሎ፣ መርሐባ። ሀሎ። ሀሎ ዶክተር አታብ ቲቪ። መርሐባ። ሀሎ። ገለብ ደሓን ቱ። እብ ትግረ ገለብ ደሓን ተ። ዶክተር አታብ ቲቪ ዲባ ናይ ትግርኛ። ትግርኛ ተሃገ ደሓን እንተርጅማ። ምሽክለት አለ። ትግርኛ። ከመይ ኣምሲኹም? ኣሕመድ መሐመድ ብርሃን አቡ ከላም በሃል። መርሐባ። ኮይስ፣ ትፈደል አቡ ከላም። ናይ ብሓቂ ኣገላልጻ፣ ናይ ብሓቂ ንጹር ኣገላልጻ ኣድኒቐካ። ግን ሕጂ ኣንተ ሓተካ ደልየ፣ ምስ ዓቕምናስ ናይ መን ሃገር መድሃኒት ረድኤት ክወሃበና ክእል? ኦኬ። ክንገዝእ ንኽእል ከኣ ትበላ ረድኤት ጥራይ ዘይኮነ ኣቡ ከላም። ተማም። ትገልጾ ዘለኻ ስኩር ክብድ ዝለ እዩ። ተማም። ደሓን ኣቡ ከላም፣ ሰኒ ሌካ፣ ኣቡ ከላም ኣምሩ ሌካ፣ ኣምሩ ሌካ፣ ኣምሩ ሌካ። ብጣዕሚ ጽቡቕ ኣድኒቐካ ዶክተር። ሽክረን፣ ሽክረን ኣቡ ከላም። እሺ፣ የቐንየለይ፣ የቐንየለይ። ምና ዐባይ ሙመስሊን ቱ ጠብዓን ናይ ላ፣ ላ፣ ኣምሩ ሌካ። ኣቡ ከላም ኣምሩ ሌካ። ኣዘ ጠብዓን እግል ራድኢት ገሴነ በህለት ኢኮኒ። ክል ደውለትካ እብ ናያ በርናምጅ ገይስ ወእብ ናያ ስታት ገይስ ወእብ ናያ መቅደረት ተ ለትገይስ። ወኤሪትርያ ጠብዓን ዲብለ ወቅት እሊ ምና ደሓን ለህለያ ድወል ታ ቲበላ ትቀድር፣ እብ ዐደድ ናይ ሞት ልግበእ ወእብ ዐደድ ለልትጸበጠ ለአኑ ለሕኩመት ለትተበዐ ህሌት ገበይ ዲ እግል መንገፎ ናይ ሸዐብ ሰበት ታ ለገበይ ለጽብጥት ለህሌት ብዙሕ ለትረይሕ ታ ቲበላ ትቀድር ለአኑ አውለውየት መንገፎ ናይ መዋጥን ሰበት ታ። ከራድኢት ንጸበር ወገለ እንዴ ኢገብእ ዲ፣ ዲብ አክር ለመደጋግካ እንዴ ዓቤካ፣ ፍናይ እሊ ሄኒ ለትከሰሰ ጀሀት ለትበልስ ዲቡ ሰኣል ቱ ሙምክን ዲቡ ገሌ ረአይ ሐዋለ ሀለ እግልከ። ላ፣ ላ፣ ዘህቱ፣ ያኒ፣ ማ ሰበት እሊ ገብአቱ ልትሰአል ለሀላ፣ እደ ከምሰለ ቤልናሁ ብዙሕ ቱ ለምነ ክታበት ዲብ ዓለም አዘ ኢመርጀንሲ አፕሩቫል ወይ ናይ እዋን ብጽዓ ፍቃድ ራክብ ለሀለ እግል ልትሀየብ ማለት ቱ። ከምሰለ ለቤልናሁ ህዬኒ፣ ለበዝሐ ዲብ third world ለለያ ወይ ዲብ ተጥዊር ለለያ ድወል፣ ምን እሊ ግሎባል ቫክሲን አሊያንስ ለልበሀል ወይ ኮቫክስ ለልበሀል፣ እሊ ዮም አዘ ዲብ ከበር ለሰማዕናሁ ለእንቡት ለሀላ፣ ከረ WHO ልግበእ ገሌ እቡ ለትበገሳቱ፣ ከምሰላ እንደ ተሃጌከ እቡ ከማን፣ ዲበ ደረጀት ለህሌከ እበ ሕማም እሊ ገብእ። እንደ ሳስዔከ ዲብ ዝወ ወገሌ እንደ አቴከ እግል ተምጽኡ ወተከልፋት ነውዴከ ሐቆ ገአከ፣ ለመደረት ዲብ ሸዐብ ከምጽኡ ለለ እስካያቱ እንደ ቤልከ፣ ናዩ ቀራር እንደ አፍገርካቱ ለትገይስ። አዘ እብ ደረጀት ዐለም እንደ ንርኤ፣ ክም ኤረትርያ ዳርጋ ለሕማም ምነ ብዙሕ ለመደረት ለየምጸ ዲበን ድወል ቱ። ለመዳፈዐት ልግበእ ወለ ኩሉ ለዐለ እንደ ትርእዩ ሲ፣ ዲብ ደሐን ደረጀት ለህላት ለሕማም ዲብ ደረጀት ደውለት። ተማም። ሰበት ለትቀደም ህላ ለመትፋዝዒ እግል ሸዐብ ልታየብ ለሀላ ሐብረ እሊመ ዶር ዐቢ ቡ። ተለፎን ሀላ እግልና። ሀሎ፣ መርሐባ። ሀሎ። ሄሎ። መርሐባ። ሄሎ። አይወ፣ መርሐባ፣ እንሰምዐከ ህሌና፣ አተላሌ። ዶክተር ገለብ ደሓን? አይወ፣ ገለብ ደሓን ቱ። አይወ፣ አይወ፣ መብሩክ። አነ ገብረ መስቀል ጋይም። ተማም። አይወ፣ ክሓታ ዝደለኹ ብትግርኛ እንዴ ዶክተር ክሓቶ ድሌ። ዳርጋ ድማ ተስፋ እዩ። ኣነ ናብ ሓደ ገዛ ከይደስ ሓንቲ ዓባይ ሰበይቲ እየን እንታይ ይብሉ ኣለዉ ኣብ ቴሌቪዥን ክብላኒ ጸኒሐን። እወ፣ እንታይ ይብሉ ኣለዉ? ብዛዕባ ክታበት ናይዚ መጽእ ዘሎ ሕማም ይዘራረቡ ኣለዉ ኢለ። ልበን ሃሪመን ተሓጒሰን። በቃ ክብረት ይሃብኩም። ዝያዳ ኩሉ ተስፋኹም ይዓቢ። ኦኬ፣ የቐንየልና። ተማም። ሽክረን፣ ሽክረን፣ መርሐባ፣ ሽክረን። ሽክረን። እዘ ከምሰለ ለቤልናሁ፣ እሊ ናይ ክታበት ናይ ኮቪድ 19፣ ከምሰል ብርሃን ዲብ light at the end of the tunnel ገለ ቤለው እንደ ነብት። ዲብ ታነል ወይ ዲብ አክር ለክብሩ ለህሌት ጽልመት ብርሃን በህለት። ብርሃን ማቲ፣ ዲብ ጽልመት እንደ ጸናሕካስ ዲብ ብርሃን እንደ ትትዓደል ለህላ ተስፋ። ከምሰሉ ቤለው፣ ከምሰለ ለናስ ልብሉ ለዐለ። አዘ እትሊ 2021 ዐለምስ ብዙሕ ተስፋ ብቱ ምና ክታበት ማለት ቱ። አዘ እሊ ክታበት እሊ ጠብዓን፣ ዓለም ኩላ ሰእየት ዋይደት ዲቡ ለህሌት ታ። ምስል እሊ ኩሉ ላኪን፣ ጠብዓን ለነታይጅ ናይላ ልትሀየብ ለሀላ ክታበት፣ ዲብ ወርሕ ዲብ ክልኤ ወርሕ ለልትአመር ሙምክን እግል ልግባእ ኢቀድርኒ። ዲብ አክር ናይ እላ ሰነት ሙምክን ዲብ ሚ ደረጀት ክምሰል እንገይስ እግል ለሐብረና ቀድር እግል ኒበል እንቀድር በህለት ቱ። ከአስክ ህቱ መጽአና፣ ለእግል ኒዴ ለበና መደጋግማ እግል ንትረስዑ ላ፣ ያለና። ህቱቱ እግልሚ፣ it's too early to throw your mask ቤለው። ከምሰል ክታበት ረከበ እንደ ቤልካ፣ ዮም ወይ ፈጅር ማስክካ እንደ ለከፍካ ወይ ለናይ ደፈዕ አጋባይ ግተብጥር ማለት ኢኮኒ። ምሰለ ቤልናሁ light at the end of the tunnel ባይላም ህለው። ገበይ አፍገሮት ምን እሊ ሕማም ቱ ዲብ ግምት አቲ ክም ሀላ፣ አስክ ህቱ ዲብ ለለትሐዘ ደረጀት እንደ በጽሐ፣ እግል ለለትሐዝዩ አዳም እንደ ተሀየባ፣ ናዩ ነተጂት ንርኤ ሄኒ፣ እበ ለህሌነ አግቡይ ናይ መዳፍዖት ናይ ኮሮና ቫይረስ፣ ክምሰል ለነአምሩ ክል ብዙሕ ወቅት ለትደጋገማ ቱ፣ እግሉ እንደ ንትነፋዕ፣ እስክ ለደረጀት ለሁ ኢንበጽሕ፣ ነትካርም አለብናን ለመዳፍዖት ማለት። ክማ ለቤልካ ለዕማም አው ለማስክ፣ ልሳዕ ለንለክፍ ዲቡ ወቅት ዲ ባጽሓሙ ይህሌና፣ ለአኑ ለፍድኢትመ ዓለም ልሳዕ እንደ ትነስኡ፣ አስክ እላ ምስል ዕማም አው ማስክ ቶም። ህሌታ። ናይ ፍገሪስ ምስል ወቅት ለልትረኤ ቱ ማለት። አይዋ፣ አዘ ዲብ አክር 4 ደቂቀት በና ዶክተር ምሕረተአብ፣ እሊ ክም ሰእየት ቱ ወልትሸቀ ዲቡ ሀለ፣ ዓለም ሸቀ ዲቡ ህሌት፣ ተለፉን ሃይባ ምን አለው መስለን። ሀሎ፣ መርሐባ፣ አክር ተለፉን ቱ። አይዋ፣ መርሐባ። ሰላም ዐለይኩም። ዐለይኩም ሰላም ወረሕመቱላህ። كيف مسيكم؟ تمام؟ አልሐምዱሊላህ፣ كيف مسيكم؟ خير። አይዋ ዶክቶር፣ ሰልፍ ተናላ ፍድኢት ለቤለዩ፣ ግላ ሕሙም ተጥዒም እንደ ተይቡ ለፍድኢት ለነስእ ሰልፍ፣ ከምሰል ለሐሙም ወድዩ ቤለ ሐረ ለምክላስ ናይ አብጸሐያን። እበ ደወል ናይ ተጥዒም ለነስእ እት ለሐሙም፣ ከሐር ለግለ ሕማም ለተሐምሉ ለመጽእ ለሀላ ወለ ካሊእ ተጥዒም ነስእ። አሃ፣ አዘ እሊ ዲብ አግቡይ ናይለ ተጥዒም ቱ ልንትሃገለ ለነ። ቴክኒካል ሰበት ገአ እግል አይ ነፈር እግል ተፍህሙ መምክን ክቡድ እግል ልግበእ ቀድር፣ ማዕሌሽ። ላ፣ ላ፣ ፍድኢት እብ አጀኒት ናንብታ ክም መሰል ሀቡ። ጅና ዲብ 6 ወርሕ ፍድኢት ለህዩቡ። አይዋ። ክም ነስአ ቤት ክምሰል ጌሳ ሸወይ ሐዝ ወደ ለጅና። አይዋ። ወልትዕብ። ሙምክን ኢጠቤኒ አው ገለ። አረ፣ አጊድ ሐኪም አምጽኡ ሐቆማ ሸዐርኩም ዲብ፣ ላኪን ኢትሻቀሎኑ ልቡሎም። ክለ ጅና። አዘ እሊ ዲብ አምር ናይ ፍድኢት ቱ ለሸርሕ ለአምጸኢ እንዲ ኢኮን፣ እግል እሊ ናይ ኮቪድ ኢኮኒ። ለአምር ናይ ፍድኢት ማለትሲ ለፍድኢት እንደ ንብል ወይ ክታበት እንደ ንብል፣ ግለ ሕማም ለሰብብ ቫይረስ እንደ አዳኸምካሁ ዲብ ተሐት ደረጀት እንደ አብጻሕካሁ ፈማንም እንተ ህሌ ግለ ነፈር ተህይቡ። አዜ ለሕማም ለሐሙሙ ላኪን ዲብ ደረጀት ሕማም ኢተበጽሑኒ። አዜ ማዕኒ ቴክኒካል ሰበት ገአ እግል ተፍህሙ መምክን ሽዋየ ክቡድ ባይል ገብእ። ላኪን አክር ለናዩ ለፍገሪት ምነ ሕማም ለመጽእ ለለ መትነጃይቱ ክም ኢለሐምም ገብእ ማለት ቱ። ለናይ አባን ሕማም እንደ መጽኡ። ፈሀምካ እንሻአላህ። አዮ፣ ፈሀምኩ። መርሐባ፣ ሽክረን፣ ባረከላሁ ፊክ። ከዶክተር ሰዓትና ታመት ህሌት፣ ምን እለ ወኪን ብዙሕ እግል ንዋስል ኢንቀድርኒ። ዶክተር ምሕረተአብ፣ እብ ስሜት መተቅብለት በርናምጅ ገለብ ደሓን ብዙሕ ሐምደካ። እንሻአላህ ምን ኮቪድ እንደ ሐለፍና ዲብ ብዕድ ንቃጥ፣ ዲብ ብዕድ ወቅት እግል ንናቅሽ ምስልካቱ። ሽክረን። ሽክረን፣ ሽክረን። መርሐባ። እንሻአላህ። ምን ዐና በርናምጅ እትላ ትሙማም ህሌና፣ ክም ዮም እብ ብዕድ አርእስ እንሻአላህ እመጽአኩም። አስኩ ደሐን ወሰላመት እግል ኩልና።